ରସାଲି କଷି ହେଲା। ଏ ଶୁଣ, ଶୁଣ ରେ, ମୋର୍ ଛୁଆ ହେଲା। ଏ ଗା, ମୋରଟା କୋଲେ କୋଲେ ନେଇ ନେବ ରେ। ଏ ଶୁଣ, ଶୁଣ ଗୋ, ମୋର୍ ଛୁଆ ହେଲା। ଏ ମରାର ବେଲେ ଧନ ପକେଇଦେଲୁ ତାଲା, ମରାର ବେଲେ ଧନ ପକେଇଦେଲୁ ତାଲା ମା। ଖୁଲି ଦେ, ଖୁଲି ଦେ, କରିଦେ, କରିଦେ ମେଲା, ଏ ମୋର୍ ଛୁଆ ହେଲା, ଖୁଲି ଦେ, ଖୁଲି ଦେ ତାଲା। ଆଗୋ। ଏ କି ରାତି କାଇଁ ଆସିଛୁ, ସଜନୀ ବୋଲି ଡାକୁଛୁ, କିଏ ରେ ତୁଇ ସଜନୀ ବୋଲି ଡାକୁଛୁ? ମାମୁଁ ଗୋ। ଆଜକାଲ କାଣା ଗୁଟେ ଆମର ମାନେ ଶିଖଲେ ନ ବୋଲୁଛେ। ବୋଲେ ଯାସନ୍ ଯେ। ଆଁ? ଚଷମା କଲାଟା ଲଗାଉଛ? ମାମୁଁ ଗୋ, କଲା ଚଷମା ଲଗାଲେ ଚିହ୍ନି ପାରବ କେନ୍ତାଟା ଏ ଯେ? ମାମୁଁ ଗୋ, ସମ୍ବଲପୁରକେ ଗଲି, ତୋତେ ମୁଇଁ ନୁରି ଆଏଲି, ଏ ମୋର୍ ଗମା ବହି, ତୋତେ ମୁଇଁ ଖୁଜି ଆଏଲି। ଗାଁ ପଡ଼ା କେନ୍ ଗଲି, ଲୁକିଥିଲୁ ଗୋ ରସାଲି, ଏ ମୋର୍ ସୁନ୍ଦରୀ ଗାଲି, ଲୁକିଥିଲୁ ଗୋ ରସାଲି। ରସେଇ ବସେଇ କହେତେ ରସିକ ପିଲା, ତୋର୍ କଥାକେ ଶୁନି ଛାତି ଧକ୍ ଧକ୍ କଲା, ତୋର୍ କଥାକେ ଶୁନି ଛାତି ଧକ୍ ଧକ୍ କଲା। ନାଇଁ ଖୁଲେ, ନାଇଁ ଖୁଲେ ତାଲା, ଏ ମୋର୍ ଛୁଆ ହେଲା, ରସାଲି କଷି ହେଲା। ଆଲେ କୁଚି ଖୁଲବୁ ତାଲା, ନାହେଲେ ଇଠାନୁ ପଲା, କିଏ ରେ ତୁଇ, ନାହେଲେ ଇଠାନୁ ପଲା। ଆଗୋ, ପଲାବା ଲାଗି ନାଇଁ ଆସି। ଆଏଁ? ଆର୍ ତୁମେ ହେତେ ବି ଆଟିଟ୍ୟୁଡ ଦେଖେଇ ନାଇଁ ହୁଅ, ଗର୍ବିତା ଦେଖେଇ ନାଇଁ ହୁଅ। ଆମର୍ ଘରକେ ଆଇଛ ବୋଲି ତୁମେ ଦେଖେଇ ହଉଛ। ମାମୁଁ ଗୋ, ହେଟା କେବେ ମନେ ନାଇଁ ଭାବବ। ଯଦି ଅତିଥି ଘରକେ ଆଇଛେ, ଅତିଥିର ସମ୍ମାନ କରବ ଯେ ଭଗବାନ ତାକୁ ସମ୍ମାନ ଦେବେ। ଯଦି କେନ ପାଏନ୍ ଟିକେ ନାଇଁ ପାରବ, ଖରା ମାସେ ପାଏନ୍ ଟିକେ ଦେବେ। ଆମର୍ ଘରକେ ଆଇଛ ବୋଲି ବଡ଼ ବଡ଼ ରୁଆବ ନାଇଁ କରବ। ଏ ମାମୁଁ ଗୋ। ମାମୁଁ ଗୋ। ମୋର୍ ଆଖି ଦିଶୁଛି କେଁ? ଆଁ? ଆଟିଟ୍ୟୁଡ। ଶୁନ ତ। ଝୁମରିଲା ଆଖି ଭାଇ। ଶୁନ ଗୋ। ହେନ୍ତା ନାଇଁ ବଲବ, ମତେ ଜଣେ ପଠେଇଛନ୍ ଯେ ଆଇଛେଁ। ଆଁ? ଏତ୍କି ରାତି ଶ୍ରୀପତି ପଠେଇଛନ୍ ଏତ୍କି ରାତି, ଏ ମୋର୍ ରସବତୀ ପଠେଇଛନ୍ ଏତ୍କି ରାତି। ରୋଷେଇ ବସେଇ କହେ ସେ ରସିକ ପିଲା। ରୋଷେଇ ବସେଇ କହେ ସେ ରସିକ ପିଲା ମା। ନାଇଁ ଖୁଲେ, ନାଇଁ ଖୁଲେ ତାଲା, ଏ ମୋର୍ ଛୁଆ, କିଏ ଯେ ଇଠାନୁ ପଲା। ମାମୁଁ, ନା ଗୋ ମାମୁଁ, ଆମର୍ ଚାରିଦିଗେ ଚାରିଟା ଦେବତା ଅଛନ୍। ଯଦି ତାଙ୍କନୁ ଅନୁମତି ମାଗବେ ତ ଭିତରକେ ଆଇବେ, ନାଇଲେ ପାଏନ୍ ଗଲା ଖଟ ଖସର। ଓ ମା, ମାମୁଁ, ମାମୁଁ। ପାନି ବଲବ। ହଏ ଗୋ ମାମୁଁ। ମାରିଦେବେ ବୁଝାଲି ଯେ ଅକତ ବାହାରି ଯିବା। ଏ ରଖ, ରଖ। ଯେ ଶୁଣ ତ। କହ ତ। ତାକର୍ ଚାରି ଦିଗେ ପରେ ଚାରିଟା ଦେବତା ଅଛନ୍। ତାକର୍ ଚାରି ଚାରିଟା ଘଏତା ଅଛନ୍। ମାଇ ଘଏତା, ଘଏତା ନଗଇ ହେଇ ଦେବୁ ମା। ହଏ, ନାଇଁ ତ ଚାରିଟା ଦେବତା। କାହିଁ ଇହାଦେ, ମତେ ଖରାପ ନାଇଁ ଭାବବେ, ଆମ ଘର ପାରେ। ବଏଲେ ଚାରିଆଡ଼େ ଚାରିଟା ଦେବତା ଅଛନ୍। ବଏଲେ ଅନୁମତି ମାଗମା। ମୁଇଁ ତ ଇତି ବୁଦ୍ ଆର୍ ହେତି ଜାଗ୍ ଆମେ ନି ପାରି। ଏ ଆର୍ ହଦ। ରାଧା ଘରକେ ଯିବାର ଲାଗି ମୁତି ମୁତା କରି ନିଜେ ସନ୍ତୁ। ମୁତି ମୁତା କରି ନିଶିକ ଫାଟି ଯାଇଛେ। ରାଧା ଘରକୁ ଯିବା ପାଇଁ ଅନୁମତି ମାଗିକିରି ଯାଆନ୍ତୁ ଲେଖା ହେଇଛେ। ଆରେ ଗୁଟେ ଯେ ଫାଟି ଯାଇଛେ। ଫାଟି ଯାଇଛେ, ମୁତ ହେଇଯାଇଛେ। ହେ ଖୁଲି ଦେ, ଖୁଲି ଦେ ରେ ଘାଟ ତାଲା। ଆଗୋ ମାଲା। ଖୋଲ, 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 ଖୋଲ ଗୋ ତାଲା। ଆଗୋ ମାଲା। ତୋର ସିଗଲା ଖୁଲି ଗଲା। ହଁ। ହଏ। ହେ ଖୁଲି ଦେ, ଖୁଲି ଦେ ରେ ଘାଟ ତାଲା। ବୁଲି ଆସିଛେ ମୁଇଁ ତୁତି ଚଏଲା। ବୁଲି ଆସିଛେ ମୁଇଁ ତୁତି ଚଏଲା। ତାଲା କେ ଖୁଲବୁ ବୋଲେ, ତାଲା କେ ଖୁଲବୁ ବୋଲେ, ଯିବି ନା ଏକେଲା। ରାଧା ଆସିଛେ ରାତିର ବେଲା। ହେ ଗୋ ରାଧା ଆସିଛେ ରାତିର ବେଲା। ଶୁନଲ ରାଧା ଆସିଛେ ରାତିର ବେଲା। ହଏ ଗୋ ମାମୁ, ତୁମର ଘରେ ପାଉଁଜ ବି ଥିଲେ ଗିଲଗିଲାତେ ଚଲସ କାଁ? ପାଉଁଜ ଥି ପାଞ୍ଚ ପାଞ୍ଚ ଚକଟେଲ ଯିବ। ଏଁ? ସବୁଥି ଦୌଡୁଛେ ଗାଁର ଛୁଆ। ହେଟା କଲେ ଚେଉଥିଲା ଇନ ଗୁଡ଼ା ଦଉଛେ, ତାର ଗୁଡ଼େ ବୋର ରଖିଛେ, ସେ ଦୌଡୁଛେ ଖାଲି। ଏଁ? କଲେ କଲେ ଚାଲି ଚାଲି ଯିବ ନା, ଦୌଡ଼ିବ ମନ। ହଁ। ଏଁ? ବାବୁ ଗୋ, ଏ ରାତିର 11, 12, କରୁଛ କାଏ କବାର? ରାତିର 11, 12, କରୁଛ କାଏ କବାର? ରାଧା ଖୁଲି ଦେ ଗୋ ତାଲା, ମୁଇଁ ଯିମି ନ ଏକେଲା। ରାଧା ଖୁଲି ଦେ ଗୋ ତାଲା, ମୁଇଁ ଯିମି ନ ଏକେଲା। ତାଲା କେ ଖୁଲବୁ ବୋଲେ, ତାଲା କେ ଖୁଲବୁ ବୋଲେ, ଯିମି ନ ଏକେଲା। ରାଧା ଆସିଛେ ରାତିର ବେଲା, ହଏ ଗୋ ରାଧା ଆସିଛେ ରାତିର ବେଲା। ଆଗୋ, ସେମାନେ କେନ୍ତା ଦିଶୁଛେ ଜାନିଛୁ? ଢେଲି ମାତ୍ର ବାନ୍ଧୁ ମାଏ କହି ବୁଝୁଛେ। କେନ୍ତା ଦିଶୁଛେ ରେ? ଏ ଫୁଲ ତ ଫୁଲ ରେ ମୋର୍ ଗୁଲାପ ଫୁଲ। ଗୁଜି ଗୁଜି ବୋଲେ ଦିଶୁଛେ ଡାଉଲା। ଗୁଜି ଗୁଜି ବୋଲେ ଦିଶୁଛେ ଡାଉଲା। ଫୁଲ କେ ଚୁମ ଲାଗି, ଫୁଲ କେ ଚୁମ ଲାଗି, ଫୁଲୁକା ମୋର ନାନୀ, ଫୁଲୁକା ଫୁଲୁକା ଗାଲ। ହୋ ଗୋ ନାନୀ, ଫୁଲୁକା ଫୁଲୁକା ଗାଲ। ଦେଖ ତୋର ଫୁଲୁକା ଫୁଲୁକା ଗାଲ। ଯେ ଗୋ, ଆଗୋ ୟାମୁ। ମାମୁ। ଆଗୋ ମାମୁ, ବତିଶଟା ନେଇ କି ଖୁଲଲେ କାଁ ଦେଖବ ଝ। ଯେ ମାମୁ ଗୋ, କାଁ ବୋଲୁଛ? ସକାଳ ଖୁଲନୁ ଗୋ। କାଁ ବୋଲି ସଁପଲେ? ଏ ଗା ଛୁଆ, ଆଗୋ ରାଧା ମାତା, ତୁମର କବାଟ ଖୋଲ, ଖୁଲଲୁ କାଁ ବୋଲ? ରାଧା ମାତା, ମା ମାତା, ବୋଲ। ଆଗୋ ରାଧା ମାତା, ମା ମାତା, ତୁମର କବାଟ ଖୋଲ। ଯେ ମାମୁ ଗୋ, ଆମର ଚାରିଦିକେ ଚାରିଟା ଦେବତା ଅଛନ୍, ତାଙ୍କନୁ ଅନୁମତି ମାଗଲେ ଭିତରକେ ଆଇବ, ନାଇଁ ହେଲେ ପାଏନ୍ ଗଲେ ଖଟ ଖଟ ଖସର ବଲ। ଆଗୋ, ଦର ଦର ପାଏନ୍ ଗଲୁଛେ। ଖଟ ଘିତେଲେ ମିନେ ବହି ପାରଲେ ଯେ। କାଁ କରବ? ଅନୁମତି ମାଗ। ଶୁଣ, ଶୁଣ, ଲୋ ଶ୍ରୀମତୀ, ଘୃଣା କର ମୋ ବିନତି, ପୂର୍ବ ଦିଗେ ଦାତାର ଜଗୁଅଛି। ପଶ୍ଚିମ ଦିଗରେ ଜଣା କେତୁକା ବର ପୁଣା, ଉତ୍ତର ଦିଗେ ଅଧତ ଦେବ ଅଛନ୍ତି, ଦକ୍ଷିଣେ ସାବିତ୍ରୀ ଅଛନ୍ତି, ଦକ୍ଷିଣେ ସାବିତ୍ରୀ ଅଛନ୍ତି। କୃଷ୍ଣଙ୍କ ଦୟାରୁ ସେ ଯେ ପଥ ଚାଲନ୍ତି। ଖୋଲିଲି ଚାରି ଦୁଆର, ଭେଟ ହେଲା ତୋର ମୋର। ପୁରାଣ ଦୋଷକେ ଯେ ପ୍ରମାଣ ଏହାର, ଆଉ ତୁ ଗୁମାନ ନ କର, ଆଉ ତୁ ଗୁମାନ ନ କର। ଶମ୍ଭୁ ମଙ୍ଗଳରେ ତ୍ରାହି ଶ୍ରୀର କର। ଯେ ବାବୁ ଗୋ, କଦଲୀ ଗଛକେ ମାଇଲି ଫଗୁ ଫକଲା, ପଡ଼ବାର ସାଙ୍ଗେ ଦେଖ ମୋର୍ ଛାତି ଧକଲା। ଏ ମାମୁଁ ଗୋ, ୟାନି ରେଡି। ରେଡି। ଏ ପଟ ପଟ ଦିପୁର ପଟ ଚାରୁ ବିଜଲି ପାଞ୍ଚଟା, ପଟ ପଟ ଦିପୁର ପଟ ଚାରୁ ବିଜଲି ପାଞ୍ଚଟା, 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 ପାଞ୍ଚଟା। ଆହୁରି ପଟାଟେ, ଆହୁରି ପଟାଟେ। ଏକଲା ଦୁକଲା ଦେଖଲେ ମକର, କହତି କଥା ତେଗ ଧର, କହତି କଥାଟେ। ଯେ ନା ହୋ, ମକର। କାଁ ହେଲା? ଏ ତୋର କଥା ମୁଇଁ ଜାନଲି ନ, ଗାଧଲା ଘାଟ ଚିହ୍ନି ନ, ତୋର କଥା ମୁଇଁ ଜାନଲି ନ, ଗାଧଲା ଘାଟ ଚିହ୍ନି ନ। ସହଲ ମହଲ ଗୁରି, ତୋର ହେଣ୍ଡୁଆ ଲଗା ଝୁରି, ମକର ହେଣ୍ଡୁଆ ଲଗା ସୁଖା ଝୁରି। ଏ, ତୁମର ଘର ବାଲା ବନା ଦ୍ୱାରେ ଜୁଟି, ଆଗ ଦଫା ପଛ ବାଲା। ଘର ବାଲା ବନା ଦ୍ୱାରେ ଜୁଟି, ଆଗ ଦଫା ପଛ ବାଲା। ବାରିଆଡୁ ଚୋର ପଶି ଗଲା, ସିଂହ ଦୁଆରେ ତାଲା, ତୁମର ସିଂହ ଦୁଆରେ ତାଲା। ଯେ ନା ହୋ ମକର, ଏ ଯାହା କହଲା ନ କହଲା ନ ମୋର୍ ଗୁଟେ ପାଇଲା। ମରେ ଗନ୍ଧରି, ଖାଲି ମଳମଳେ କି ନେଲା କଥା ମାନେ କହୁଛନ୍। ହେ। ଚାହା ନାଇଁ କି ପାନ୍ ନାଇଁ, ରୋଡ଼ି ରୋଡ଼ି ଟଟି ପେଟେ ଗଲା। ତୁମେ ରୋଡ଼। ଏ! ଯେ ରହ ତ ଗୋ ମାମୁଁ। ଜାନଲି, ଇତାକୁ ଭଲ୍ କରି ଜାନିଛେଁ। ମାମୁଁ ଗୋ। ଜାନଲି ସଖୀ ତୋରି ମାୟା, ଭିତରେ କପଟ ଉପରେ ଦୟା। ଜାନଲି ସଖୀ ତୋରି ମାୟା, ଭିତରେ କପଟ ଉପରେ ଦୟା। ଉପରେ ବସ, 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 ବସ। ହେ ମଙ୍ଗଳ, ତୁମର ଭିତରେ, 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 ଭିତରେ ଫୁଲେଇ ହସ, ଫୁଲେଇ ହସ, ଫୁଲେଇ ହସ, ଫୁଲେଇ ହସ, ଫୁଲେଇ ହସ। ଫୁଟକି ବାଙ୍ଗରି ଲହରୀ, ଆର୍ ଧେଲି ଝୁମକା ଲଗା। ଯେ ନା ହୋ ମକର। ଇ କିଟକିଟିଆ ଅନ୍ଧାର ରାତି ମା ଆଇଛ ଦୂତୀ। ଇ କିଟକିଟିଆ ଅନ୍ଧାର ରାତି ଗୋ ଆଇଛ ଦୂତୀ। ତମକୁ ଦେଖିଲ ମକର, ତମକୁ ଦେଖିଲ ମକର, ଦୁଲକୁଛେ ଛାତି, ମକର ମୋର ଧଡ଼କୁଛେ ଛାତି। ଏ କିଟକିଟିଆ ଅନ୍ଧାର ରାତି ଗୋ ଆଇଛ ଦୂତୀ, କିଟକିଟିଆ ଅନ୍ଧାର ରାତି ମା ଆଇଛ ଦୂତୀ। ହେ ଛୁଆ ଦିନର କାଞ୍ଚି ଖେଲ, ମନେ ରଖିଥ ବହୁଲ, ମନେ ରଖିଥ ବହୁଲ। ହେ ଛୁଆ ଦିନର କାଞ୍ଚି ଖେଲ, ମନେ ରଖିଥ ବହୁଲ, ମନେ ରଖିଥ ବହୁଲ। କବୁ ଦେଖିଲେ ମକର, କବୁ ଦେଖିଲେ ରାଧିକା, ଧୁଲକୁଛେ ଛାତି, ଏ ରାଧା ଧୁଲକୁଛେ ଛାତି। ଖିଟଖିଟି ଅନ୍ଧାର ରାତି ମା ଆଇଛେ ଦୂତୀ। ଯେ ନାଲୋ ଏ ମକର। ଯେ କାହେଲା ମକର? ଏ ବସ, କଥାଟେ କହେମି ଲୋ। ଏ ବସି ପଡ଼। ଏ ବସି ପଡ଼, ବସି ପଡ଼ ହେନ। ଆଗ ଦୂତିକା ବଇଲେ ଶୁଣ ରସହି। ଗୋପନ। ଏ ମାମୁ, ବିପଦ କଥା କହିବେ ପରେ। ଏ ବା, ଏ ତାହେଲେ ତମର ସେ ବାରଣ୍ଡାକେ, ବାରଣ୍ଡାକେ ଯ। ସେ ଲାଟ୍ରିନ୍ ଆଡ଼େ। ହେଲେ ତମର ଭିତର ଘରକେ, ଦେବତା ଘରକେ ନିଅ, ଦେବତା ଘରକେ ନିଅ ହେଟାକେ। ଦେବତା ଘରକେ? ହଁ, କଥା କିଏ ସରନି ପାବାର। ବଲି ଖାଇମି ବଲି। ଏ ମା, ଦେଇଦେବୁ ରେ ହେଟାକେ। ଆସ ରେ ମକର ପରେ। ଏ ନ, ବସି ପଡ଼ ରେ ମକର। ମୁଇଁ ବୁଢ଼ା ବୁଢ଼ୀ ନି ଜାନବାରେ, ପକେଇ ଦଉଛୁ, ହାତ ଗୋଡ଼ ଭାଙ୍ଗଲେ ତୋର କାଁ ଯିବା ରେ? ନା ରେ, ଗାଁ ଛୁଆ ଝି। ରଇଖି ଅଛି। ହଏ, ହଏ। ଆଗ ଦୂତିକା ବଇଲେ ଶୁଣ ରସହି, ଗୁପ୍ତ କଥା ଏ କରିବି ମୁଇଁ, କହିବି ମୁଇଁ, କହିବି ମୁଇଁ। ମତେ ପୋଷିଛନ୍ତି ନନ୍ଦନନ୍ଦନ, ମତେ ପୋଷିଛନ୍ତି ନନ୍ଦନନ୍ଦନ। ତୁମ ଠାରେ ତାଙ୍କ ବଳିଛି ମନ, ସତ ପୁରୁଷ। ମକର ଲୋ, କଳା କାନୁ ସଙ୍ଗେ ବିହରିବୁ ରଙ୍ଗେ ରାଧିକେ, ଲୋ ରାଧିକେ, ପୂର୍ବ ଭାଗ ତୋର ଲୋ। ଏ ବୁଆ, ଦୂତୀ ମରିଗଲା। ଏ ବାବା। ଇଟା ମରିଗଲା। ଯେ ଶୁଣ, ତମେ ମର୍ଡର କେସରେ ପଡ଼ିଗଲ। ବେଲେ କେନ୍ତା କରମା ଗୋ? ଆରେ କା କେନ୍ତା କରମା ଗୋ? ଦୂତୀକେ ମାରିଦେଲ, ତମେ ମର୍ଡର ହେଇଗଲ, 210 ଦଫା ଲାଗିଗଲା ତମକୁ। କେତେ? 210। ବେଲେ କେନ୍ତା କରମା? ତୁଇ ବେଲ୍ ନାଇଁ ପ। ଯେ ଶୁଣ ତ। ଓ। ମୋର କଥାଟେ ମାନବ ବେଲେ ମୁକୁଲି ଯିବ। ହଏ ଗୋ, ମାନମୁ। ମତେ 10,000 ଟଙ୍କା ଦେଇଦିଅ। ହଏ। ଇ କେସ୍ ଇନ ଚାପି ଦେମି। ଆର୍ ଯଦି ନାଇଁ ଦଉଛ, ବେଲେ? ଇହାଦେ ଇ ଗିରଫ ରଖି ଫୋନ କରିବା ତୁମ ଥାନା କେନ୍ତା ଆଜ୍ଞା? ଇ ମେଲଛାମୁଡ଼ା ଇହାଦେ ପୁଲିସ ଆଇବା। ହଏ। ଏରା ପୁଲିସ ଆଇଲେ ଯେତ୍କି ଏରା ସବକୁ ନେଇଯିବା। ହଏ, ହଏ। ମାଝି ପୁଲିସ ଆଇବା। ହଏ। ତମର ଯେତ୍କି ମାଝି ପୁଲିସ ଅଛ, ହଏ। ସବକୁ ନେବା। ମୁଇଁ କେନ୍ତା କରବି ଜାନିଛ? ତମେ କେନ୍ତା କରବ? ଗୋଟେ ସମୟ ନାଗ ଦେଖେ। ଯେ ମାମୁ ଗୋ, ତମକୁ ଯଦି 10,000 ଦେଇଦେମି ବେଲେ? କେସ୍ ଇନ ଚାପି ଦେମି। କେନ୍ତା କରି? ବନକେ ନେମି, ପୁଡ଼େଇ ନେମି, ଆର୍ ଯେତ୍କି ରହବା ଖାଇ ଖୁଆ କରି ହଜମୁଲା ଯୋଡ଼େ ଖାଇ ନେମି, ପାର ହେଇଯିବା। ସେ ହାଡ଼ ଗୋଡ଼ ମାନେ? ହାଡ଼ ଗୋଡ଼ ମାନେ ହଜମୁଲା ଖାଇଲେ ସବୁ ପାର ହେଇଯିବା। ଯେ ମାମୁ ଗୋ, ତମେ ଟିକେ ଛିଁ ଦେଖ, ବେଲେ କରେଣ୍ଟ ଲାଗବା। ଶୁଖି ଯାଇଛେ। ଲଟକି ଯାଇଛେ। ଛିଁ ଦେଖ, ତମେ ଛିଁଲେ ଉଠସନ୍। ସତେ? କୁହ। ଆଗୋ ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଓରେ ସଦୁ, ହେଟା କାଁ ପାପ ରେ? ହେଟା ତ ମାଇ ଭଞ୍ଜା ଘିଚା ଟଣା ଝକା ଝକ ଝକା ଝକ ଲାଗିଛି। ଆଗୋ ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମନେ ଭଣଜା, ତାଙ୍କ ନାମେ କହି ନ ପାଉ ଲଜ୍ଜା ରେ ମୁଖେ ଲାଜ ନାହିଁ ତୋର। ସେ ପିଲା ସାନ ସୁରୁଟେ ଅଛନ୍, ଖେତରେ କହି ଦେଇଥିବେ ଯେ, ଏ ଭାଇଟା ମଲମଲେ ଯାଇଛେ, ମତେ ଡାକି ପଲେଇ ଆଇଛେ। ହଁ, ହଁ। ସେ ତ କହିଲେ ନ ଜାଣି ଅଟୁ ତୁ ସିଆଣି, ତୁ ଟିକେ କର୍ମ କର। ମୋର ଘରୁ ହୋ ତୁ ବାହାର ଲୋ ମକର। ଆଗୋ, ଏନ୍ତା ହେବା ଲାଗି ତାକୁ ତାକେ କିଏ ବନି ଛିଟି ମାରିଲେ ମୁଇଁ ଆସି ଚାଲି। ହଁ। ମାମୁଁ, ମାମୁଁ ଗୋ, ଆଗୋ ଦୁତିକା ବଇଲେ ନୁହଁ ନୀତି। ପର ପୁରୁଷ ନୁହନ୍ତି ଶ୍ରୀପତି। ଦୁଷ୍ଟ ଦଳ ନାଶେ ସତ ତାରଣ, ଦୁଷ୍ଟ ଦଳ ନାଶେ ସତ ତାରଣ, ମହିଧର କାଳ ସଦା ସମାନ, ଧନ୍ୟ ଏ ମାନବ ଜନ୍ମ, ଏ ହୋଇଲେ ଜନମ ଦେବକୀ ଗର୍ଭ। ରାଧିକା ଲୋ। ତହିଁରେ ଗୋପପୁରେ ଅବସ୍ଥାନ। ମାମୁଁ ଗୋ। ଓ। ହଏ, ସେ ଆଡ଼େ ଆଉଛି। ଯେ ନା ହୋ, ମକର। ଓ। ଏ ଦେଖି ଆସ, ଭାଇ ଖାଇ। ଏ ଦେ ଦେଖ, ଆମର ନନୀ ଆଉଛନ୍। ଆଗୋ, ତାଙ୍କ ନିନି ପରେ ଆଉଛେ। ଏ ସମସ୍ତେ ଲୁକା। ଏ, ମୁଇଁ କେନ ଲୁକମି ରେ? ଏ, ଲୁକା ରେ।